ສະບາຍດີ ພວກເຮົາກໍຕຽມຕົວໄປທ່ຽວຮຽບຮ້ອຍແລ້ວ. ມີຫຼາຍໆຈຸດທີ່ເຮົາຢາກແວ່ ແຕ່ມີສອງຈຸດຫຼັກໆ ຄື ເຮົາຊິໄປໃສ? CC 1971 ປາກຊ່ອງ ແລະ ນ້ຳຕົກຕາດເຍືອງ. ທຸກຄົນພ້ອມແລ້ວບໍ່? ພ້ອມແລ້ວ. ຖ້າພ້ອມແລ້ວ ຕຽມໄປຮັບຊົມກັນເລີຍ. Let's go. ສຳລັບເສັ້ນທາງທີ່ຈະໄປຄາເຟ CC 1971 ແມ່ນເສັ້ນທາງເລກທີ 16 ທາງທີ່ໄປປາກຊ່ອງ 51 ກິໂລແມັດ ໃຊ້ເວລາໃນການເດີນທາງ 1 ຊົ່ວໂມງ. ຖ້າໃຜທີ່ບໍ່ຮູ້ ສາມາດເສີດໃນ Google Map ໄດ້ ພິມໃສ່ວ່າ CC 1971 ຄາເຟ ກໍຈະຂຶ້ນມາ ແລະ ຂັບໄປຕາມເສັ້ນທາງໄດ້ເລີຍ. ສຳລັບການເດີນທາງຄັ້ງນີ້ ແມ່ນຈະເສຍຄ່າທາງໄປກັບລວມທັງໝົດຈະຖືກຢູ່ 40,000 ກີບ. ຕອນນີ້ກໍເຕີມນ້ຳມັນເປັນທີ່ຮຽບຮ້ອຍແລ້ວ ແຕ່ເຮົາຈະມາແວ່ຊື້ເຄື່ອງດື່ມໜ້ອຍໜຶ່ງ ຂອງກິນຮອງທ້ອງ ກ່ອນຈະໄປທີ່ສະຖານທີ່ຕໍ່ໄປ. ນ້ຳດ່າງ ນ້ຳດ່າງ ຊື້ນ້ຳດ່າງ. ຈ່າຍເງິນ ໄປຈ່າຍເງິນເລີຍ. ຕອນນີ້ພວກເຮົາກໍຊື້ເຄື່ອງແລ້ວ ແລ້ວພວກເຮົາໄປກັນຕໍ່ເລີຍ. ໂອເຄ let's go. ລາບປາ ສົມຍົດເດ ສາທອນເອີຍ. ຮຽບຮ້ອຍແລ້ວ. ເສັ້ນທາງທີ່ຈະໄປຄາເຟ ປົກກະຕິແລ້ວແມ່ນຈະໄປເສັ້ນທາງນີ້ ແຕ່ເຂົາເຈົ້າຍັງສ້ອມແປງທາງຢູ່. ເຮົາຈະພາທຸກຄົນໄປອີກເສັ້ນທາງໜຶ່ງ ໃຫ້ເຮົາຂີ່ລົງມາອີກນິດໜຶ່ງ ແລ້ວໃຫ້ເຮົາລ້ຽວຂວາເຂົ້າມາເລີຍ ແລ້ວຈະເຫັນຕະຫຼາດປາກຊ່ອງ ໃຫ້ເຮົາຂີ່ຊື່ຕົງໄປເລີຍ ແລ້ວຈະເຫັນຮ່ອມດ້ານຂວາມື. ຕອນນີ້ເຮົາກໍໄດ້ມາຮອດສະຖານທີ່ເປັນທີ່ຮຽບຮ້ອຍແລ້ວເນາະທຸກຄົນ. ຊິເປັນຈັ່ງໃດ ເຮົາໄປຮັບຊົມກັນເລີຍ. ໄປກັນເລີຍ. ມາຮອດແລ້ວ ຕອນນີ້ກຳລັງຊິເຂົ້າໄປໃນຮ້ານ ຢູ່ກັບສົມຍົດຄືເກົ່າ. ຕອນນີ້ເຮົາຢູ່ທາງໜ້າຮ້ານແລ້ວ ເຮົາຈະມາພາຊົມບັນຍາກາດຢູ່ພາຍນອກ ແລະ ພາຍໃນ. ຖ້າຢາກຮູ້ວ່າເປັນຈັ່ງໃດ ມາຮັບຊົມກັນຕໍ່ເລີຍ. ຕອນນີ້ທຸກຄົນ ຕອນນີ້ເຮົາຈະມາສັ່ງເມນູກັນເດີ ເຂົ້າມາເລີຍ. ເອົາຊາໝາກນາວເຢັນຈອກໜຶ່ງເດີ. ໂອເຄ ເຮົາສັ່ງຊາໝາກນາວເຢັນເນາະທຸກຄົນ. ເມນູຊິກເນເຈີ ເປັນອັນແລກເລີຍ ກາເຟຂີ້ເຫຍື້ອ. ດຽວຈະເອົາກາເຟຂີ້ເຫຍື້ອບໍ່ ເດຊະທອນ? ຂີ້ເຫຍື້ອກໍໄດ້. ໂອເຄ. ນີ້ແມ່ນບັນຍາກາດພາຍໃນຮ້ານ. ທາງຮ້ານອອກແບບສະໄຕຍ້ອນຍຸກເກົ່າໆ ເພື່ອໃຫ້ເຮົາໄດ້ຮູ້ເລື່ອງລາວປະຫວັດສາດ ແລະ ຍັງມີຈຸດຖ່າຍຮູບຫຼາກຫຼາຍມຸມ. ສາຍຖ່າຍຮູບຕ້ອງຖືກໃຈສິ່ງນີ້ແນ່ນອນ. ນີ້ກະເມນູທີ່ເຮົາສັ່ງມາທີ່ເປັນທີ່ຮຽບຮ້ອຍທຸກຄົນ. ເຮົາຈະມາບອກວ່າເມນູແຕ່ລະອັນວ່າຊື່ຈັ່ງໃດ. ນີ້ຄືມັດຊະ ທຸກຄົນ ມັດຊະ ສີດູໜ້າກິນມາກ. ແລ້ວກະຕໍ່ໄປຄືເມນູຂອງເຮົາເອງ ຕົວນີ້ຄືຊາບັກນາວ ແສບຄໍໜ້ອຍໜຶ່ງທຸກຄົນ ໄດ້ແຕ່ສັ່ງມາຢາກ ໂອເຄ. ອັນນີ້ແມ່ນເມນູຊິກເນເຈີຂອງທາງຮ້ານເນາະທຸກຄົນ ກໍຄືກາເຟ ສີເງິນຄຳທຸກຄົນ. ຄືຕົວນີ້ເລີຍ ຊິກເນເຈີ. ແລ້ວກໍຍັງມີພວກຂະໜົມນະທຸກຄົນ ຄືຄົວຊອງ ຄົວຊອງອາມອນ. ແມ່ນແຫຼະ ນີ້ຄືຄົວຊອງອາມອນທຸກຄົນ ແລ້ວກະຊີສເຄ້ກບລູເບີຣີຈ້ະ. ໂດຍ ກະຈະປະມານນີ້ທີ່ເຮົາສັ່ງມາທຸກຄົນ ເຮົາຈະມາລອງຊິມກັນເລີຍທຸກຄົນ ວ່າລົດຊາດເປັນແນວໃດ ເມນູແຕ່ລະຢ່າງ. ອັນດັບແລກຄືຊາບັກນາວທຸກຄົນ ເຮົາຈະມາຊິມກ່ອນ. ສຳຜັດແລກຄືກໍບໍ່ໄດ້ສົ້ມແຮງ ແຕ່ກໍຍັງຫວານພໍດີ ກິນໄດ້ຮູ້ສຶກວ່າສົດຊື່ນຂຶ້ນມາທັນທີເລີຍ. ພາສາເຮົາລອງຊິມເບິ່ງ. ຄົນໆ ໃຫ້ມັນເຂົ້າກັນ. ສຳລັບພາສາເຮົາ ສຳລັບເຮົາວ່າມັນພໍດີ ມັນບໍ່ຊຸນປານໃດ ສຳລັບເຮົາກິນເພີນໄດ້. ມັນຄືຊິກເນເຈີຂອງເຮົານະທຸກຄົນເນາະ ກາເຟຂີງເງິນຄຳນັ້ນເອງ. ຊິກເນເຈີຂອງທາງຮ້ານ. ລົດຊາດເປັນແນວໃດ ເກສະທອນ? ອະທິບາຍມາ. ຕື່ນຈ້ະ ຕື່ນແນ່ນອນທຸກຄົນ ຄືອັນນີ້ ທຸກຄົນຕ້ອງມາລອງ ຊິກເນເຈີຂອງຮ້ານ ລອງເບິ່ງ. ສົດຊື່ນທຸກຄົນເລີຍ ໄດ້ກິນຄຳແລກເຂົ້າໄປ ຕາຕື່ນເລີຍ. ນີ້ຄືຄົວຊອງອາມອນເນາະທຸກຄົນ ມາຣີວິວເນາະ ລົດຊາດເປັນຈັ່ງໃດ? ເປັນຈັ່ງໃດເດ ສະທອນ? ລົດຊາດມັນຈະມີຄວາມວ່າກອບໆ ຫອມເນີຍ. ຕໍ່ໄປຄືຊີສເຄ້ກ ບລູເບີຣີຊີສເຄ້ກ. 君の虜になってしまえばきっとこの夏。 ໃສ່ຫົວໃຈ ໃສ່ຫົວໃຈ ສອດເດ ໃສ່ຫົວໃຈ. ເປັນຈັ່ງໃດສົມຍົດ? ສຳຜັດແລກທີ່ໄດ້ຊິມເຂົ້າໄປຄືຄວາມລະມຸນຂອງເທັກເຈີ ມັນມີເທັກເຈີເປັນພວກຄຸກກີ້ບົດຢູ່ລຸ່ມ ແລ້ວກໍເປັນມີຊີສເຄ້ກເປັນລະຫວ່າງຊັ້ນກາງ ແລ້ວກໍບລູເບີຣີໂດຍລວມແລ້ວກໍໂອເຄເລີຍ ບໍ່ຫວານເກີນໄປ ແລ້ວກໍລວມຄືແບບໂອເຄແຫຼະ ບລູເບີຣີ ເຮົາຖືກໃຈເລີຍ ບລູເບີຣີຊີສເຄ້ກ ຕອບໂຈດສຳລັບເຮົາ. ຜູ້ໃດມັກຊີສເຄ້ກ ແນະນຳເມນູນີ້ເດີຈ້າ. ຫຼັງຈາກທີ່ພວກເຮົາຣີວິວອາຫານແລ້ວ, ພວກເຮົາພາກັນມານັ່ງດື່ມດ່ຳບັນຍາກາດເຢັນໆຂອງຮ້ານ. ເຮົາຊິມາພາເບິ່ງຈຸດໄຮໄລໜຶ່ງເນາະ ທີ່ເກີດຈາກການຖືກລະເບີດໃນຍຸກສົງຄາມ. ນີ້ຄືຈຸດລະເບີດເນາະ ທີ່ຖືກລະເບີດໃນສົງຄາມໃນຕອນນັ້ນ ສົງຄາມ ໂອ້ ສົງຄາມໃນໂຫນ ມີຈຸດລະເບີດ. ເຮົາຊິພາທຸກຄົນມາເບິ່ງມຸມສູງ ຫຼຸມທີ່ເກີດຈາກສົງຄາມໂລກຄັ້ງທີສອງກັນເນາະ. ເຮົາກໍຊິມາສຳພາດຜູ້ມາໃຊ້ບໍລິການ. ແມ່ຊິ ຄຸນແມ່ຊື່ອະໄລ? ຊື່ປານິຕາຈ້ະ. ໂອເຄ. ແມ່ຮູ້ຈັກຄາເຟນີ້? ກ່ອນທີ່ຈະມາທີ່ນີ້ເນາະ ກໍເສີດຫາຂໍ້ມູນ ແລ້ວກໍເຫັນວ່າຮ້ານໜ້າສົນໃຈ ກໍເລີຍແວະມາຄ່ະ. ໂອເຄ. ເປັນຫຍັງແມ່ຈຶ່ງມາໃຊ້ບໍລິການໃນຄາເຟ 1971? ກໍຄືສະຖານທີ່ແລດູໜ້າສົນໃຈ ແບບວ່າເໝືອນແບບມັນຣຽວອະ ຄືແບບວ່າໄມ່ຄ່ອຍເຫັນແນວນີ້ ປົກກະຕິກໍຈະເຫັນແນວແບບວ່າ ແບບແນວສະໄໝໃໝ່ອະ ແບບຂາວໆ ກະຈົກ ອະໄລຢ່າງເงี้ຍ ອັນເນີ້ຍເພິ່ງເຄີຍເຫັນຄັ້ງແລກ. ເພາະມີວັດຖຸໂບລານໃຊ່ໄໝແມ່? ເອີ ກໍປະມານນັ້ນນະຄ່ະ. ໂອເຄ. ສະບາຍດີນ້ອງພີ. ຫຼວງພີ່ຊື່ຫຍັງເດ? ຊື່ພະອາຈານຊຳນານ. ເຮົາຢາກມາຖາມຫຼວງພີ່ວ່າ ເປັນຫຍັງຈຶ່ງເລືອກມາໃຊ້ບໍລິການໃນຄາເຟນີ້? ອໍ ຄາເຟນີ້ກໍໄດ້ຍິນຊື່ ກໍຮູ້ສຶກແປກໃຈວ່າກາແຟລະເບີດເປັນຈັ່ງໃດ ກໍເລີຍມາເບິ່ງ. ອໍ ໂດຍ. ຢາກຮູ້ວ່າເປັນຈັ່ງໃດ ພໍຮູ້ຄວາມເປັນມາ ກໍເປັນໄອເດຍທີ່ດີທີ່ສຸດເລີຍ. ຢາກຈະນຳໄປໃຊ້ຄືກັນລະ. ໂອ້ ໄອເດຍນີ້ພິເສດເລີຍ ທຳໃຫ້ຄົນຮູ້ຈັກຮ້ານກາແຟ. ຫຼວງພີ່ມາທ່ຽວບ່ອນນີ້ຈັກເທື່ອລະ ຫຼືວ່າຄັ້ງແລກເລີຍ? ເພິ່ງເຄີຍມາຄັ້ງແລກ. ອໍ ມາມື້ນີ້ມື້ແລກ. ແຕ່ຮູ້ສຶກຈັ່ງໃດ ປະທັບໃຈບໍ່ທີ່ໄດ້ມາທ່ຽວ? ປະທັບໃຈທຳມະຊາດ ໄປຕາດຟານກັບຕາດເຍືອງ. ອໍ ແລ້ວກໍທີ່ຕົງນີ້ທີ່ສາມ. ໂດຍ. ສາມຈຸດແລ້ວ. ຂອບໃຈຫຼາຍ. ສະບາຍດີ. ໂອ້ ມື້ນີ້ເຮົາຊິມາສຳພາດຜູ້ຈັດການຂອງຮ້ານເນາະເຈົ້າ. ຢາກຮູ້ວ່າຊື່ຫຍັງແດ່ເນາະ? ໂດຍ ຊື່ຟີມ. ໂອ້ ໂດຍ. ຢາກຮູ້ວ່າປະຫວັດຄວາມເປັນມາຂອງຮ້ານ CC1971 ນີ້ແມ່ນຄວາມເປັນມາຈັ່ງໃດເນາະ? ປະຫວັດຂອງຮ້ານນີ້ ຮ້ານນີ້ເປັນໂຮງໄຟຟ້າເກົ່າ ແລະ ຜ່ານສົງຄາມໂລກຄັ້ງທີສອງຈາກຫວຽດນາມ ແລະ ຝຣັ່ງເສດ ໂດຍປະມານນັ້ນ ແລະ ປະມານປີ 2020 ຫຼື 2021 ປະທານອັດສະວິນ ຊານສະຫວ່າງ ເພິ່ນໄດ້ເປັນຄົນແບບວ່າບຸກເບີກໃຫ້ມາເຮັດເປັນຮ້ານຄາເຟ. ຢາກຮູ້ວ່າຈຸດເດັ່ນຂອງຮ້ານທີ່ດຶງດູດໃຫ້ຄົນມາໃຊ້ບໍລິການແມ່ນຫຍັງເດເຈົ້າ? ໂດຍ ໜ້າຈະເປັນຮ່ອງຮອຍປະຫວັດສາດ ເພາະວ່າຮ້ານນີ້ເພິ່ນໄດ້ຜ່ານສົງຄາມໂລກຄັ້ງທີສອງ ແລ້ວຈະມີແບບຮ່ອງຮອຍຕາມຜະໜັງ ຫຼືວ່າອ້ອມຮ້ານ ບໍລິເວນຮ້ານ ໂດຍປະມານ. ສ່ວນໃຫຍ່ແຂກທີ່ມາໃຊ້ບໍລິການນີ້ແມ່ນປະມານໃດ? ສ່ວນຫຼາຍເປັນນັກທ່ອງທ່ຽວ ຫຼືວ່າແຂກຕ່າງປະເທດ ໄທກັບຝຣັ່ງ ໂດຍປະມານນີ້. ໂອເຄ ເຮົາຢາກຮູ້ວ່າຮ້ານນີ້ແມ່ນເປີດຈັກໂມງຫາຈັກໂມງເດເຈົ້າ? ເປີດ 6 ໂມງເຄິ່ງຫາ 5 ໂມງເຄິ່ງເຈົ້າ. ໂອເຄ ສຸດທ້າຍນີ້ຢາກໃຫ້ອ້າຍຝາກຊ່ອງທາງການຕິດຕໍ່ ເພື່ອມີຜູ້ມາທ່ຽວສະຖານທີ່ ໂດຍ. ໂດຍ ເຂົ້າໄປເຟສບຸກ ພິມ CC1971 ຄາເຟເລີຍເດີເຈົ້າ ມັນຈະຂຶ້ນຊື່ເລີຍ ໂດຍ. ຂອບໃຈ. ຂອບໃຈຫຼາຍເຈົ້າ. ຂອບໃຈຫຼາຍ. ແລ້ວມາເຂົ້າຊ່ວງສຸດທ້າຍເນາະ ເຮົາຊິມາຖາມຄວາມຮູ້ສຶກແຕ່ລະຄົນວ່າຮູ້ສຶກແນວໃດ ເລີ່ມຈາກເດສະທ້ອນ. ຮູ້ສຶກມ່ວນ ເມື່ອຍບໍ່? ເມື່ອຍ ແຕ່ກະມ່ວນ ໄດ້ຢູ່ນຳໝູ່. ອາກາດມື້ນີ້ກະຂ້ອນຂ້າງດີເນາະ ເຢັນໆດີ ມັກອາກາດແຮງ. ແລະສຸດທ້າຍແລ້ວບໍ່ທ້າຍສຸດ ໂອເຄ ສົມຍົດ. ໂອເຄທຸກຄົນ ແລ້ວກະມີນັກທ່ອງທ່ຽວຫຍັງມາໂຄດຫຼາຍແຫຼະ ນັກທ່ອງທ່ຽວຕ່າງປະເທດ ບໍ່ວ່າຈະຄົນໄທ ຄົນລາວ ຫຍັງກໍວ່າໄປ ແລ້ວກະມີສິ່ງທີ່ໜ້າສົນໃຈກໍຄືເລື່ອງເລົ່າປະຫວັດສາດ ມີບ່ອນທີ່ວ່າຈຸດລະເບີດຂອງສະໄໝກ່ອນທຸກຄົນ ແລ້ວກະຜະໜັງ ແລ້ວມີກະສຸນປືນທີ່ເຂົາຍິງມາຍັງເຕັມໝົດເລີຍທີ່ເຮົາເຫັນນະ ແລ້ວກະຄົນທີ່ມາທ່ຽວ ແລ້ວກະມັນມີເນາະ ມີຄາເຟໃຫ້ພ້ອມທຸກຄົນ ແບບຮັບປະທານຄືນ້ຳ ແລະ ອາຫານຕ່າງໆ ໂອເຄ. ສຳລັບທ້າຍນີ້ ຂໍຂອບໃຈທຸກຄົນທີ່ຮັບຊົມຄລິບ ເຮົາຄຸມໃຫ້ເຫັນສີ່ຄົນເລີຍ. ສຳລັບທ້າຍນີ້ ຂໍຂອບໃຈທຸກຄົນທີ່ຮັບຊົມຄລິບ ພວກເຮົາສີ່ຄົນຂໍລາຕົວ ບາຍບາຍ ກົດໄລກົດແຊ ກົດໄລກົດແຊ. ຈົບ.